ການທຳຊອສຮອລອນເດສ ແລະ ເອັກເບເນດິກ ແຍກໄຂ່ຂາວກັບໄຂ່ແດງມາໄດ້ໄຂ່ແດງສອງຟອງ ເຕີມນ້ຳຄຶ່ງຝາ ຕີໃນກະລະມັງໃຫ້ຟູ ແລ້ວຈຶ່ງເອົາໄປວາງບົນໝໍ້ນ້ຳທີ່ມີນ້ຳເດືອດ ຕີໃຫ້ຟູ ທຳໃຫ້ມັນຮ້ອນ ແລະ ໄມ່ເປັນໄຂກວນ ລາວໆ 40 ອົງສາ ຍົກກະລະມັງອອກ ຄ່ອຍໆເທເນີຍຄລາຣິຟາຍທີ່ຮ້ອນເປັນເສັ້ນລົງໄປໃນໄຂ່ທີ່ຕີໄວ້ ຈົນກະທັ່ງຂຸ້ນ ແລະ ມັນ ປຸງລົດດ້ວຍເກືອ, ນ້ຳມະນາວ ແລະ ຊອສທາບາສໂກ ຊຶ່ງມີພຣິກທີ່ຊື່ວ່າຄາເຢນ ທີ່ຈະທຳໃຫ້ມັນເຜັດນິດໜ່ອຍ. ແລ້ວນີ້ຄືນ້ຳຊອສຮອລອນເດສ. ຜ່າຂະໜົມປັງອິງລິຊມັຟຟິນເປັນສອງຝາ ເອົາໄປປີ້ງ. ຍ່າງແຮມສອງຊິ້ນ ແລ້ວເອົາໄປວາງບົນຂະໜົມປັງ. ຕົ້ມນ້ຳໃຫ້ເດືອດ ໃສ່ນ້ຳສົ້ມສາຍຊູ ຕອກໄຂ່ໃສ່ຖ້ວຍເລັກໆ ແລ້ວຄ່ອຍໆເທໄຂ່ລົງໄປໃນນ້ຳ. ຕັກໄຂ່ອອກ ຊັບນ້ຳອອກ ວາງໄປບົນຂະໜົມປັງ ຕັກຊອສຮອລອນເດສລາດໄປຂ້າງບົນ. ນີ້ຄືເອັກເບເນດິກ.